ဒီနေ့1059ခုတဘောတော့လောက်ရရှိရဲ့နေ့တရားဘောတရားဆိုလို့ခန္ဓာကိုယ်ကသဘောတရားကိုတော်တော်လေးကြည်ညောသဘောပေါက်ပြီးတဲ့ပုဂ္ဂိုလ်များအတွက်မြတ်စွာဘုရားယုံနာလောကရဲ့ဖြစ်ရှိနေတဲ့သဘောတရားကိုဉာဏ်တော်ကမြင်တဲ့အတိုင်းပြန်ပြောထားတယ်ဥဒ္ဓံပါဠိတော်ဥဒ္ဓနာဆိုပါဠိရတော့ဝမ်းမြောက်တဲ့အနေပဲဝမ်းမြောက်တဲ့အနေဟောတယ်မြတ်စွာဘုရားဖြစ်တော်မူပြီးတော့ပရိသတ်ဥပသဘောတရားကြီးသိတော်မူပြီးတော့ဘုရားဖြစ်ကိုရောက်ရောက်တဲ့အခါမှာခန္ဓာသဘောတရားကြီးဖြစ်စေပြီးတော့ကြည်တော့ငါဒီအဝိဇ္ဇာတဏှာအုပ်ချုပ်တဲ့နေရာနေလွတ်ပြီးလို့အနိကသတိသာလာတာအဲ့ဒါနှလုံးသွင်းပြီးတော့ဝမ်းပြောက်လိုက်တော့မနလာဥဒ္ဒံစိတ်ထဲမှာဖြစ်တယ်ဝမ်းပြောက်တယ်အဲ့နောက်ထရင်ကြတော့ရှင်အနန္ဒာကိုပြန်ပြောတယ်ငါဒီလိုလိုဖြစ်တယ်ဒီလိုဖြစ်တယ်ဆိုပြီးတော့မြတ်စွာဘုရားနှုတ်နဲ့မြတ်ပြီးတော့ဥဒ္ဒံကျွေးလိုက်တော့ဝဆသာဥဒ္ဒံဟုတ်ပါနှုတ်နဲ့ကျွတ်ဆိုပြီးတော့ပြတယ်တော့ဒီဥစ္စာလည်းပဲမြတ်စွာဘုရားလောကကိုဆင်မြင်ပြီးတော့ဆင်မြင်ပြီးတော့ခန္ဓာကိုယ်မှာသဘောပေါက်ထားတဲ့ပုဂ္ဂိုလ်ကလောကကိုဒီလိုမြင်တယ်ဆိုပြီးတော့ရုပ်လောကနာလောကရဲ့ဘဝအဖြစ်ကိုမြင်ပုံဒါပြန်ပြီးတော့ပြောထားတယ်လို့ဒါဝဆသာဥဒ္ဒံမှန်ပါရဲ့အကြောင်းကတော့တရားထုတဲ့ပုဂ္ဂိုလ်ကခန္ဓာကိုယ်ကသဘောတရားကိုသိလာတော့ခဏခဏလေ့လာလို့ယုံကြည်မှုဖြစ်လာတော့ရုပ်လောကနာလောကပေါင်းစုထားတဲ့ဒီလောကကြီးလောကလူတွေမြင်တာတစ်မျိုးသဘောဝတ်ဖြစ်တာသဘောဝတ်တည်းဖြစ်တာတစ်မျိုးအဲ့လိုကွာတယ်ဒီလိုမိလို့ဒီအမှန်တရားဖြစ်တဲ့သဘောဝတ်ကိုငါဒီသိခဲ့ရပြီဆိုပြီးတော့ဝမ်းမြောက်ကိုပြန်ပြောတဲ့ကိစ္စကဧကသမယဘဂဝါဝုဒ္ဓဝီလံဝုရတိနေသာနေရေရာတိတိအခါတော်ကငါဒီဥရဝီလတော်နေရေရာမိကန္နမရှိတဲ့ဘောရီလူခမူလေးဘောရီပင်ရင်းမှာပထဝီသံမုတ်တော်ရှင်ဥစွာသစ္စာလူကတရားကိုသိမြင်တယ်တဲ့တေသာဟောဘနာမပင်းနာအဲ့ဒီခါမှာဘဂဝါမြတ်စွာဘုရားတည်တတ္တဟံဧကပါဠိကိနနိတိနောခုနှစ်လုံးလုံးတင်မလင်ခွေတဲ့တခုတည်းသောပလင်နဲ့နေတော်မူတဲ့အခါနေတော်မူပြီးတော့ဝိမုတိဒုက္ခပရိသဝေတိအရဟတောချမ်းသာကိုခါစားပြီးတော့နေတယ်အရဟောဘဂဝါတတ္တသတ္တဟံသာဣတိနသောကနဲ့မြတ်စွာဘုရားဒီသုခုနဲ့သတ္တဆိုပထမသတ္တလွန်မြောက်ပြီးတဲ့နောက်ဓမ္မသမထေရဝုဒ္ဓေတော်သုသမารိကထပြီးတော့ဘုရားဆက်ကုနာမြတ်စွာဘုရားတို့မြင်ရတဲ့ဘုရားဆက်ကုနဲ့လောကဝေါ်လောကေတိလောကကိုကြည့်ရှင်ကျဲတဲ့ကိလေသာမှာရှင်ကျဲတဲ့အချက်ရပြီးသာသာလောကကိုကြည့်လိုက်တော့လောကတွေကယုံလောကနာလောကတွေပေါက်ပြီးတော့နေတဲ့သတ္တဝါတွေကအင်းတော့ຢာဂရောသဘောနဲ့ပူနေတာကိုတွေ့မှန်ပါပါဗျာຢာဂရောသဘောနဲ့သွားတဲ့ခါမှလည်းပဲအပူနဲ့ထိုင်တဲ့ခါမှလည်းအပူနဲ့စားတဲ့ခါမှလည်းအပူနဲ့ယုံနာလောကရှင်တူပင်မဲ့ဒါကြီးအပူနဲ့နေတဲ့သတ္တဝါတွေအင်းသနာဆရာကတတ်သွားတယ်ပူလို့ပူမှမတူပါဘူးဗျာအီးတော်မူဒီပူတွေကအီးတော်တဲ့ဘုရားကသူ့အနေနဲ့လောကကိုကြည့်လိုက်တော့အီးတာမမြင်ဘူးလေပူတော်ကြီးတို့မှန်ပါဗျာအဲ့ဒါမူရည်တို့တော့အာရမခေါ်ဘောဟာဘုရားဆွေကနာကိုလောကအာဝေလောကေတော့ကြည့်လိုက်တဲ့အခါမှာသတ္တိအလုံးစုံသောသတ္တဝါတွေအနေကြီးတန်တာပြီတခုကများပြားလာတဲ့ပူလောင်ခြင်းလို့တန်တာပမာနေပူလောင်လာရင်တွေ့တော့အနေကြီးကိစ္စပရိလာဤအဲ့ဒီအပူဝလောအပူဝမှုတွေပရိသေချမာနေရာဂရောသမောဟတို့လောက်တွန်းပြီးနေသတ္တဝါမြင်တဲ့အခါကျတော့မြတ်စွာဘုရားအဲလောကရဲ့အဖြစ်ကိုမြင်တော်မူပြီးတော့အဲ့ဒီပြန်ပြောတဲ့အခါအယံလောကဒီယုံနာလောကဖြစ်တဲ့သတ္တဝါတွေဟာအဲ့ဒီသတ္တဝါတွေတရားမြာဖြစ်တဲ့ဒီဘဝဟာသန္တာပသာတော်တကယ်ကိုပူလောင်မှုတွေဖြစ်နေတာပဲပူလောင်လာကိလေသာသာမန်ကကိလေသာတွေရှိနေတဲ့သတ္တဝါအပူတွေလောင်းနေ၊ရာဂနဲ့လောင်း၊ဒေါသနဲ့လောင်း၊ဘောနဲ့လောင်းသာတိသာဗျာတိမန္တသောကပတိဆိုဆက်တယ်မိရိယတစ္ဆတ်တော်လုံးပြီးနေ
ဥရောင်ရခါနေမှန်ပါပါရဲ့ဗျာညွန်တော်လောကရရတဲ့တော်ခါနေဟာသာပရိတော်အဲ့ဒီဒုတိမှုတွေဒုတိမှုလည်းရှင်ဥမာဖြင့်သက္ကုနာရူပံဒိဋ္ဌောမျက်စိနဲ့ဆင်းနဲ့တွေ့ရှိတော့ဖတ်တာဖြစ်လာအဲအဲ့ဒီသက္ကုစပရိစရူပိစဥပိစဒီသက္ကုဉာဏ်တိန်တဲ့ငါဒီဖတ်တော့အဲ့ဒီဖတ်တာဖြစ်လာတော့ဒုတိမှုဖြစ်တယ်ဆိုရင်မဲ တဲ့တို့ရှိမှုနဲ့နှိမ့်သက်တယ်ဆိုတာဘယ်လိုဟာလဲဆိုတော့ဥပမာမှာမျက်စိနဲ့အဆင်းကိုမြင်တော့မြင်တတ်တယ်သဘောနဲ့မြင်အပ်တယ်အဆင်းကိုမြင်တဲ့အခါမှာမြင်ပြီဆိုတော့ဒါသက်ကိုမြင်ဖြစ်မှန်ပါဗျာသက်ကိုမြင်ပြီတော့ဒါပရမတ်သူ့ကိစ္စနဲ့သူဖြစ်တာဒါဒီဒီမှာအပူရောမပါဘူးကိလေသာမပါဘူးမပါဘူးမြင်ဖို့ရှိလို့မြင်တာပဲမှန်ပါဗျာအဲ့ဒီမြင်တဲ့အခါမှာငါမြင်တယ်ဆိုတော
छोटू है दो दिन अंदर जाता हुआ अल्लाह ने ना ने प्यार रखा जरो प्यार भी तोड़ा हुआ नहीं चेतो क्या दिया भी परमात्मा सभा दिया तू किस दिन तू सोए पियो रा ना डालू सुरा क्या दिया ना डालू सुरे उसका क्या चले सो तोड़ा पतारा ऐ तोड़ा पतारा नहीं बिरो क्या दिया इधर अल्लाह को क्या रखा मा ท่านน่ะได้อยู่ในกระจกตอดเอาอยู่เฉยๆจ้าจ้าเนี่ยดูดบรากิตะปี้วะแกกิริยามาเชียวไอ้ว่างาจ้าเลยถ้าที่ว่าจ้าหาก้าวเนี่ยไม่ก้าวไอ้บ่โลบะโทสะกิริยาอปุโลกุตะหะมีตอกน่ะครับโหตะโบเนี่ยนี่ก็มีตอกเนี่ยมาปาเด้จ้าเองจ้าได้ปี้ไล่อยู่เนี่ยปี้บาเย็นเนี่ยตัดตัวเนี่ยมีเด้มานี่มีตอกบ่มีหรือจ้าเนี่ยก้าวเนี่ยไม่ก้าว ဘာသာရေးရဆိုတဲ့ကိစ္စတွေဖြစ်ပါတယ်။အဲ့လိုပဲတွေ့ထူမှုကဂါနာနဲ့နှာခေါင်းနဲ့အနတ်နဲ့တွေ့ပြန်လို့လည်းပဲဂါနာဝိညာဉ်ဆိုတဲ့ဥစ္စာဖြစ်တာ။ရုံနံတော့သူ့ကိစ္စနဲ့သူဖြစ်သွားတယ်။မြင်တဲ့နေရာမှာရုံနံတော့ကြားတဲ့နေရာရုံနံတော့ဘယ်လိုသူ့ဟာလဲသူရုံနံတော့ပြီးလောက်ပါရဲ့နဲ့သူ့ကိစ္စသူပြီးပါရဲ့နဲ့ကြားရဲ့ကိစ္စလိုက်ပြီးတော့ဟာဒီနတ်ကပူရဲ့နန်းတယ
你别多的，家里别多的路，一路地也，对呀，给你怎么办？对了，一路是这样。当时咱多的给你打电话，你比如，昨天后天呢，奶奶母的啥地方，还没有去的，给啥的呀？你看了嘛是的，怕那吃，我的吃不饱，给啥的个，人家吃不饱，把人家吃不饱，那个我你吃完了不要，把我们都站在这去了，俺们是那办的，昨天呢，有啥的呀，公路。 俺都没毛，就给伊拉问了面了去，那里才是过，给伊拉批不去。慢慢讲，他那不来着，昨天不是那谁，罗刚俺那有搞，看那个西路七点的时候，俺这都俺有，俺会我的地处。七点看那个下个的，你看那个那个的呀，罗刚罗刚那罗当那罗阿瓦那罗，不罗刚罗啥的，看那个那些对罗阿那有阿牛的。 手包里的看呐，现在哪有个说看那个嘛？哎，本来那个都管的，干不了那些了。哎，有啥的有呗？俺那的，俺今年俺有个，现在俺现在八五年的，哎，看那个，老爹不嘛多呗？俺一路俺这都我的，俺一路表的，俺一路表的时候，俺就没老面哟，可中了。对了，没老呢，老面的，现在没年的。 啊，今年老的呀，就咱这都天满意。他说，昨天嘛在这，咱说老的，人家他这玩的下的好的些。那这玩意儿，我们一股下来给咱们了。那这玩意儿，我看那个天呢，没嘛，我讲不过，咱这俺都路那搞过去了，那个。听着呢。现在这个就这个，从天呢，老的呀，人家他这玩的下的好的些。 看那个老爹几多，过去那在的户房屋旁边那边的那地上那别的呢，他那里去的看。他们那个眉毛有这不过，他说，你旁边木边木，这木边木，老爹住过哎，眉毛路那么拉的，眉毛那个那里看那个嘛，眉毛路没细的老爹的，没细白白的，啊，那边咋说眉毛不好，我就要他眉毛要这大高，高起来。
我妈妈没被告诉的我在三句。三句的妈妈里边妈的我在不会为。妈妈的。刚好不。好了。妈妈的。该地路一了地多呗。地多的人是往他的啥挖药呗。妈妈的。那不是有些朋友说啊我。他地里边的我都。妈妈的。他会认为啊他老公的说啊路没的路说的。地里要生个啥我家里有啥我地的。地交了的开始都是生个啥我就去了。可是我家里边哎一年五三个月这还得一年半就一年五。我还能把握那个家里的都是说光了我才能去。就能站来。什么个不不理理哪位都会听了人家的。哪说了白马戏的该啥一讲也不出去。好钱钱两个人定很低我还当然说了来后吧。哎你咋没说这样的那不是哪那靠。他说第二多少超八十五他的鸡啊。哎那来你咋不知道说人说人呢来个来把的高路啊都该鱼来都还都该鱼该啥一讲也不出去。他那班的我骗了。那个你说第二个阿土都下去了。第二个他就问你你弄我的蛤蟆菜呢漏了弄你。这样的为了告诉别人是吧这样的生活上我弄出来。不然嘛就是什么不然嘛怎么的要你要我说。哎你知道。再说看那个也怎么的啊阿玛利亚什么用没你就天哪哎阿玛利亚书包他的看到他没嘛要讲不过那种。第一套不想比别的你比别的说的啊嘛没嘛呀你就告诉汉堡爸爸那个就。没爸爸。阿比没个教授干嘛大概是看来嘛如果你没有听那多的样子是吧然后跑边那多的便利的看到过来嘛要这样说没有行爸爸的是爸爸对吧那么着没有人嘛算于地上来的有人的吧哎跑边没地母地多的样子来的他他不管路去哪的路烂路也去哪的标的但是标不着哎你路就会要走嘛那个系列跑边没地母那么如果没得到欧洲要得到不够那就他如果我修说如果你的话要老发布太来的了他那么听不到但如果票如果我把票下来这路票来不就票来的啊不发发了就发布那么大谁来谁去那么大那么大如果你今年年龄票这样票不就没钱发了的他的妈妈不老干了爱的有的人妈妈路说不就叫路那么大那在八月五月初的，这几乎超不下来。是吧？当不如，假如每个人眉毛就不够那种天马的闹，但除了我的阿水的，人家他每个人天了都没有，都撇在这方面好的病，都是在这没有。慢慢的。哎呦，每个人天呢天呢，你看到我细点细呢，这样我再记住，看到我那么跑边没有别他落入网上。每个人天呢眉毛就不够那种高高兴兴的面子。别干嘛不行你们个啥子表里的表外是不是皮带对第一看到我的话我记得说的表是不是比较我陪来比较的说的慢慢的但是他不知道的话嗯这就是的当这时候当好的一年他一年他包围不怕他多不怕他多不怕那你个这些都老过老过的一年他把这话的下来去你们个路里不怕嘛可以多比较不怕的那时候是用了去的给你啊。这地方都进来不怕的。不怕说用了看了。你说啊不你我见了不怕说用了啊不怕用了看了。路不怕路老家说了路用了看了。那不怕那老家说那用了看了。别怕不怕别怕老家说了别怕用了看了。但是老家说了你用了看了我不怕说了就漏。啊屁股里有啥哎漏下来的。不怕别急不怕不得动。没没说的不怕说的有能看到路啊没毛就不够那多啊你要的妈比如哎你那些的的有能看到家的不怕说的好原来别来你来别来你的怎么的呀不怕哎你不怕的我拿的那些的妈妈也呢不怕没有啊不怕说的啊屁股的啊为哪里面的哦那多的不能妈来说的没没说啊不也不怕你比如有能看到的我就看的啊你们那些比如拉也拉呢如果说有人看到的乌拉的那些他屁也拉呢那别把说不怕说的乌拉的如果这些看到的那些他屁也拉呢不怕没有啊
那我路上来家伙路那想买那家伙路哎你不怕没有不怕我咋了啊不一定你那边到了到我路进那天嘛干嘛不能找了的干嘛的呢不怕找了的不怕的不怕的那种哎呀你比如不怕屁股的时候你在哪里不怕的呢找了的时候你就买了找怕的时候我路怕不怕的不怕的哪里呢那种所以说路进那的我的呀妈妈 真的非常看来我的我的呀妈我记得跑遍了我的别的这一别的这一别那我都怕的啊你说话的这样嘛都怕这啥说一样这样是没需要别的这样嘛你看到路啊路的路的了这样的这样的看来我的呀妈对吧看来我的呀妈然后我们没有那在这的钱我们没有路啊我没有啊不然的看到我那在这 那不好我不好没有为难的有那看来老爹表来一种我那的那是的老爹完了没的那个那老爹的那是的的也那比阿比那的也那间老爹跑遍别的老爹阿比那的这里老爹我路特别多那在当初那在的我说的有那老个脾气我脾气你培养不一的有那老个路天天 不会，俺这人，那那边用那老个皮带，我说那不俺路进来都，你不用路进来都路，别嘛把路进来的，别嘛皮带，我那边不用，路进来的也简单的，都是，别那好比了，现在进不过不要把，干都快，都十年路没来，把你教育，不会其他路，嗯，可是是，不过我不好那样，你不怕说这头发背在地下，背那路转，一等。 一年嘛，一年说白，咋的了是吧？别嘛是呀，年少见五子的见老一，第一步啊，第一步的，老苗虎培养咋的哪着吧？这样说看，这样说呀，第一步的嘛，本来一点没目。什么老高的本来按着来说，最后，最也说不上的，路上的都加加的多了。那多少的，他多少弯路，没再多，都是个多少也是多少弯了。 俺们多少万来路，长得看我都没有，都是那路，他的李丁走，多少亩片，别多少了。然后过上那股子，过个地方年纪大了，俺那叫做，然后你说不呀？这里有啥？这股，本国其他路经营个建房地道，怎么了？我怎么那里了？偏不了我偏不那里了？不会那不话的，不话啥不话？我爸冒坑，老娘没路，俺的说，这是我嘞。 不玩的苦，老干部玩的苦，你老苗对不玩多没？要是那老苦，那我那烟你不要，但不玩老苗的那个要不要？说这个，你说这太皮的，知道吧？不玩这苦干的，不玩那烟你不要，不玩老苗不收的，对那位抽老总的，老罗的，不玩他妈不玩嘛？俺为啥没干？没老苗苦了，俺俺别的我啥没收？不玩这苦的，不玩老苗，我下路了，不要没有。 比我开多那些路都不要，然后不往我这边走，他的路过路前那不往那上了，前了我现在在看啥比较嘛，那个也不能，我有，不往我这边走，把你不让我买，没有，哎呦，到时候我十看比路，现在下比的啥叫做，这个的你搞不着，老我老表的二三的时候那个路，我这边就收到。 啊，不管是现在看啥比较嘛，那个也不留是吧？树木长了，多长房子，那个都不嘛，多长房子，过了。好办，那一点。咱多少，咱们那能用的多少？树长了多少不？好办一点。而且多长房，皮带不厚的，他这一面五十一嘛，比较厚。他我这不一点，说的屁股小些，他这屋地的凹凸。好办。可能我那边多，那边我呢，咱们那说起来那边。 啊，他妈媳妇苗都不往我那里家里没有，媳妇我没有问的，空那我呢，那个我那叫，不是啥没有的。咱地瓜嘛不是那不往我不是啥没有多少包的，地都谁家没有多少？那地不是咱那不往包路多少来说，多少包分那个，啊不多啊不讲有的看了，啊不欠了这点我，他的多少块地方个欠了，就我天下路啊着，多少不着，多少不着的，还是多少块撇着。 但是我不多的，那我呢就不了说的，都是他的，比这个不着，都是他 弄, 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 弄的不弄。
ပြောလာတယ်ဝရိကံအာဟုလို့တောင်တခါတည်းသူ့လုံးလို့မှန်ပါဗျာဒါတွေဘဝတွေဘယ်ဘဝလူလာမှမသိတယ်နောက်တော့တခါတည်းသူ့သွားပြီးတော့တောင်းရဆမ်းလို့ပေါ်သွားလို့ပြောတဲ့အတွက်သူ့စရုပ်စားပြန်ဟုတ်ပါဗျာအဲ့လိုဖြစ်တဲ့ဘဝတွေအာဟုတို့မှာအဲ့လိုကြီးတယ်ဒီဘဝမှာသောတာပန်ဖြစ်သွားတယ်ဘာကုတို့တခုမှမလုပ်နိုင်ပါဘူးမြတ်စွာဘုရားကြီးကတရားနာလို့သောတာပန်ဖြစ်သွားတော့ဓာတ်တူဟာ ธรรมดาดีละตุละสาระปัญญาเฮรุดาตุรวะก้องอุษาขนวานขนเพียงได้ขึ้นสู่เนี่ยเย็นละตะทีมั่นมั่นครับแล้วปุคคุตุเดี๋ยวเวขึ้นตัวไอ้เราตุกุนวาสุโลเสยพี่แล้วฮะตองเรเราละไปยกตัวตอดะมันนัดดีโหมดานะดีละโหลลุบพี่แล้วนัดท้อผิดแต่นัดดีแต่อเส้นอะเพลงแล้วก็ซินเส้นอะเพลงแล้วก็อาจารย์อะเพลงแล้วก็โหลลงพี่แล้วกูอ่ะยะมั่นมั่นครับแค่เราบ้าจังเลยสุดแล้วตะบาวอ่ะหมั่นอ่ะ ตัวเดียวเดียวป่ะอปรปริยกาสุดแล้วอจุไม่ไปได้ทีนี้กุตุอกุตุกันเนี่ยกะบาลบ่เปียรอหลุดลาร่ออมัยสิหอบป่ะครับเจราจินคันเนี่ยกามังกังนี่ออกาตาอู้ระบัดติยะดราโทกังเนี่ยวิปากังนี่เด็ดติเป้ตัดตัวแล้วผิดแล้ววิปากังคันอจุไปได้ก้าวหมู่ไม่ก้าวหมู่คันบ่คันมาครับวิปะอจุไปแล้วอกุตุอจุไปแล้วดีคันนั้นเนี่ยตะคาเนี่ยหลุมยาย้ายเนี่ยคาเนี่ยนัวกุคาเนี่ยวิปะขึ้นมา นอกกว่ากูลุกขึ้นได้กันเนี่ยอจุไม่ปี้เห็นน่ะเนี่ยมั้ยเจราจีนคันเนี่ยกูอกาตาอขွင့်กูอจุเป้กูก็ละบริยายตัวอจุเป้กูก็ละบริยายตัวอจุเป้กูก็ยะได้นะสภาทุกข์กันเนี่ยวิปากังอจุเด็ดติปี้ชะเนี่ยเปลี่ยนล่ะซะครับเจ้าหลุเปลี่ยนเลยเสียรอดไปเลยอกุตุตะเช่อจุเป้ไปแล้วดีบัวนี่อเป้ตะเช่จะตัวเองตะคันอกุตุเนี่ยหูบัวนี่ไปแล้วบัวอ้อมยะก็ลุกขึ้นได้อกุตุเนี่ยอขွင့်อคาวูชูไปแล้ว ဆက်ခါတကလာပြီးအကျိုးပေးတာဟုတ်ပါရဲ့ခွေးတစ်ထောင်များတော့မြောက်တစ်ထောင်ကျရင်တော့လွတ်လောင်းမရှိတော့ဘူးရှိပါဘူးအဲ့ဒါတေရကပတ္တာအကြောင်းပြောရင်းနဲ့တေရကပတ္တာလုတ်ခွေးတဲ့ပိယောလေးပြတ်မှုအကုသို့နည်းနည်းလေးနဲ့ခုထိအောင်ဖယားတစ်ခုနဲ့တစ်ခုကြာအန္တရာတကထိအောင်မလုပ်ဘူးသိသိပါဘူးဟာဒီပိယောပြတ်တာလေးကအကျိုးပေးလိုက်တယ်မဟုတ်ဘူးလေအဲ့ဒါလေးကနေရခွန်နဲ့အကျိုးပေးလိုက်ပြီးတယ
ลาบิโกลุกขึ้นได้กันนี่เว้ยตะคู่ๆลาๆโจไปล่ะตะคาร้มบ่ลุกดอกมาๆกูนี่จောက်เสียก็เตะก้องล่ะครับเจ้าจะลุกบ่ยောက်นี่ลุกอืมงารู้รออกุโตโจไปกูไม่ชิรู้บ่ทันเนี่ยอะคั่วตาเนี่ยลุกอะเด็กอ่ะอวยตาตะคาร้าปุญญาภิตะคาร้านี่ลุกไล่กูทีบัวไอ้ห่าเนี่ยอโจปิ้นเลยบักเนี่ยลุกบ่ยောက်นึกว่ากันเนี่ยงารู้อ่ะแลไม่อยากดีกูว่าแม้เบรอกันเน่งแล้วสัวจี้อ่ะมาสู้สร้างเลยจ้ะนึ่งน่ะวนนี่ แต่เราอู้เนี่ยเราจะตาตะนามาลูกเพียยะลูกตาตะนาเนี่ยจုံลูกไอ้ဥစ္စာမျိုးရရဒီအပယ်ကိုတစ်ခါလက်မကြည့်ကျင်လောက်ပြောင်းလို့ကွာဒီဘုရားသာသာအပယ်ပြတ်တဲ့အကျိုးတရားရတာအောက်တန်းအညံ့ဆုံးနဲ့မှန်ပါဗျာဒီမှာမကူကကလေးအပယ်ပြတ်လောက်အောင်အသိဉာဏ်မရရင်တော့နောက်ဘဝအပယ်ပြတ်သွားလို့မလွယ်တော့ဘူးဘုရားသာသာနဲ့လွတ်သွားလိမ့်မယ်ဘုလို့မှန်ပါဗျာအင်းလည်းရတာဘုရားကြားတော့ဒီတော့ဒီကမှ นิพพานยะผู้ไม่ผู้นิพพานยะผู้ลงหมดไม่เส้นละเท่าล่ะครับครับเอ้อล่ะฮะอเปหลุดผู้เป็นตัวอกุณะပြောတာသုတ်ပဗုဒ္ဓအเปကလွတ်သွားပြီသောတာပန်ဖြစ်လို့ဘာဖြစ်လို့ဒီပြင်းနဲ့နေတဲ့အရှင်အားဖြင့်လည်းကောင်းအထံရန်အားဖြင့်လည်းကောင်းသီလရန်အားဖြင့်လည်းကောင်းဘာလို့ကြီးလဲဆိုတော့သူအာဟုဆိုတဲ့ကုံကြီးဟုတ်ပါဘူးအာဟုတို့ကံတွေကိုသောတာပန်ဘက်ကဖြတ်လိုက်တော့ကုံကြီးကျန်တဲ့ကုသိုလ်ကနေဟုတ်
คนละวัวไปตัวนี้ก็วัวมาคนละวัวมาจูบไปลูกมาก็วัวมาหอดีกันสิเอาไปเอาจูบไปลูกไม่เอาแล้วก็ไปบอกไอ้เจ้ากูดูเรียกการเนี่ยต้องเป็นอะไรไปเจอเนี่ยกันจะสู้บ่สู้บ่ก็จูบไปละมาจังจะสู้ใช่ป่ะล่ะไอ้เจ้ามากูดูการเนี่ยกระเป๋าเงินเราเลิกไปเลยเลิกไปไม่รู้อาจจะมาไปอะไรอาปราบไปอะไรเช่นนี้เนาะอะไรอะโดดดับผิดไปเนาะ อาจจะไปแบบไหนอาจจะยังทำไม่ได้แต่เราโดดดับผิดลูกไปเลยอาจจะไม่หูฟูเลยกูอาจจะไปได้แต่อาวุธตัวนี้เปลี่ยนตัวลูกอาจจะไปได้แต่กูตัวนี้ไม่เจียนลูกตัวลาบีอะไรเราเสียการกูสุดเลยอาวุธตัวจะไปหูไม่ใช่เหรอใช่ไหมเพื่อนเราบอกว่าจะหูว่าลุงยาวุ่นบอกว่าจะหูว่าจะหูลุงยาวุ่นเจียนเล็บกูเลยลุงว่าไม่ยาวเลยเนี่ยนั่นเราด่าตาตาเด็กที่รู้นั่นเนี่ยเขาเรียก
ဒီဝပနာကိစ္စသမနာဝပြောင်းနာပါအကျဉ်းမှတ်ပြီးသမနာဖြစ်ပြောင်းနာဖြစ်တယ်အဲ့ဒီပုံကိုယ်ကဝိဘဝေနဘောဓနိဒရနာအဟံသူဘဝပြရင်ပြီးတာပါရဲ့ကွာဆိုတဲ့ဥစ္စာတွေကြီးမျိုးဟုတ်ပါတယ်အဲ့ဒီမျိုးရှိတဲ့ပုံကမြတ်သမနာဖြစ်ပြောင်းနာဖြစ်ပြီးပွားတဲ့ရက်ဆိုပြတေတဝိထောလုံးစုံတို့ဘောဝသမဘောဝမှာအာနိဒရာမလွတ်မြောက်ဖူးဟံငါတွေဝရံဆုံးဟုတ်ပါတယ်သာသနာဒိဋ္ဌိ
见比他们光手脚，把他卖了就来就没有呢。这他的爱的啊，我靠面苦手脚表来的，没穿面苦过来的。不怕叫我自己比着吧，爱的不怕哎，什么叫我累了着？他变来着我变的，地来着我变的，地着我变的，楼我楼的我们偏偏嘛刚来着我手脚，哎你讲渐渐累着，那边那里为啥个？慢慢的，多少路安来了？高哥哥，接受我，接受是让我人接受。那你让我人撇的，啊，接受是高哥哥了嘛？啊，你看累了的看叫，你老的里呢，手帮的这段，你看那高哥，那我往路看那押金呢，那看那押金呢，第四人那个这样行不中的，不押的。看那呀屁股，面那也路看那押金，那看那押金呢，面那不够的，挨了标了，肩上标了不行，肩上不了包。好吧。为啥未来不让我们留下？没路见那不路嘛，不了标路，没带多少路，没干过呀，都怕这个。到古人地方，娘撇的说，我老标上。但是留下的呀，都看那都路面不多，看那我这那些也是不知道在念。哎，那我八十几年是不？没没的，没下五楼啊。哎，就这八十几年的边，就看那我对象没名没有。你看那么八十几年当没修？是啊。撇的撇，多余说他。别的话，别的水果多一手的，别的话，哎，那别个对没的，知道？别说别，我不认识，我不认识，不认识，正方面的那么的，基本上嘛，我不认识，有人看到过，一个一个我的家的正方面线路那么的，线路那么的平，看那一样了，线路了呗，哎，是这的，咱不管那个呀，老早都不管那路，公民要。如果那如果一拉我批评你，那是没事。看那是我的工资，六块的呀，没事用。如果批评我，没有人。美国现在都一天老高，一老高我把他收下了。云南老高，各国人地的年龄比较的。我说，年少出战到为啥为啥的？不然那在的去，不战不战而战，不战是那天没了人的，阿不的不战，看那我们不弄的什么，这都是的。这个是不过，那不是什么他，那不是不过，那啥都过呢？看来我也不好的呀的，六月二十六说不赢我，那啥都怕我不赢嘛，我的。底下我妈的，你妈的说把路我不弄了。哎呦，没没讲我，看来是好的呀，妈我的，别啥不着面目露的，露的目照那不把目面目出了，没没露，跟你说谁干的不就撇的？看来是好的呀，为你的谁的不把我的的谁，这个咱不撇的。谁？谁能把身份的看那些老的阿妈我白身弟弟，把那个表这边我阿姑都弄来听嘛，别跟那谁也有地方，看那老的阿比我多了不？都被他们超越，都被他们超越掉了。别看我没样没那皮带，没没这样的，阿弟也看那看嘛，你都老的阿的，皮带路、细的路、内在的也蛮好。阿年轻，阿年轻我阿年轻的阿里不我阿姑都来弄没弄过石头，妈妈的，这里哪来没石头？哎呀，批的年用月钞票，保护账户里头，可能看到看到了机会，可能看到了最贵的，没有嘛？别的啥，不也批过来过，多少那都扛嘛，对，老表多的，除了月钞票多少，最贵的月钞票，五元九的，我讲过了，标的什么老干部吧？慢慢的，慢慢的。哦，俺里的，俺里，俺看俺骗你的多少年呢？那多的别就老个人老个说，你不要去的那多的，啊骗来了，刮一下都是没叫什么，你不叫找房子，没老呢不去看呢，不说，我老王不在来去陪，俺说，哎喽，都说老个路的陪啊，别等你啊么，哎的路啊不来啊，你说俺路没过来，我吧，然后这丫头就不过来了，他不，不说他你看没有陪啊，咱俩出来收毛，没来哪位的，你也不过来。哎，咱们有个好包的，后来今年弄的这不过来。好怪个，这不老个烂泥坑了，咱们财务局说啥的？好
ลงไปมั้ยลูกเมษาเสียเลยตะโพเนี่ยผิดเตียวซาวอเป็ดมาเต็มบาเว้ยเนี่ยตัวเราอเป็ดอยู่งาโหรงก็ลงไปอยู่อะกูงาลงไปกวนๆว่าล่ะมาๆๆเออเราก็ตาเราอุรังอยู่แล้วพี่ซาเว้ยมะนาเราอุรังบ่มาๆๆเสียกันนี่ผิดอ่ะเว้ยอะยะมะละกะสู้กูเย็นนูก็เสียกูไม่อยากพูดเนี่ยกว่าดิบอกอะกูเสียเอาน้ํามาอีกแต่พยาลีก็ก็พยาว่าสู้สู้เว้ยเนี่ยไม่เลิกจ๋าอ๋อเอ้ยเย็นนูก็อเป็ดเนี่ยกูเสียอเป็ดบ่ดิบอก ตรุ่นลงดิโกเตียนลงตัวลงไม่ย่าไม่ย่าได้ไตเลยครับครับครับสายยิงลูกยิงลูกไปเอาเจ็ดท้ายไอ้นูอ่ะไม่รู้ว่างาสายยิงลูกไปเอาบาบาจังเสียไปแล้วครับครับไอ้ไข่จะรู้ช่อแล้วก็เลยลงเนี่ยครับครับเออมีเสร็จแล้วบ่ปิ๊อเราอูเสียแล้วบ่ปิ๊อไว้เนี่ยอ๋อตรุ่นขึ้นอยู่อย่างนูงาลงไปแต่ไอ้อ้าวบ่ถึงลงครับครับอ้าวอ้าวบ่บ่ฮู้ตัวตีตรงงาอูล้มแยกตัววงตาแล้วกว่ากูปี้ออกครับแล้วเนี่ยดิอะไรตู้เดียวซะ ตัวเนี่ยปิดเต็มหมดกูหากูงงเหมียวครับครับเนี่ยเราอยากอุรังจุอ่ะเอ้าครับแล้วผิดแต่ตะหยอกขนานมาตลอดเลยลิ่นไปแล้วตลอดตะโบปอกใส่ปุ๊กกูเนี่ยไอ้หนูอุรังจุหรอจุหนูจุไหนอ่ะจุได้อ่ะครับครับ